በስመ አብ ወወልድ ወመንፈስ ቅዱስ። በዓል መልክዐ ያፈቅረነ እግዚእ። እለ ይሴስሉ በገጽ ወይትወሐዱ በኃይል። ዜና መልክእከ እነግር ያፈቅረነ እግዚእ። ወንጌል ያጸልል መልዕልቴሁ ለልቡናየ መስሕል አእምሮ ወልዳ ክሩብ ለቅድስት ድንግል። ሰላም ለዝክረ ስምከ በዓለ ሕይወት ወተስፋ ወለርእስትከ ንጽሕት ቅብአ ኃጥኣን ዘኢሰለፋ ያፈቅረነ እግዚእ። ማሪቆስ ተመጣዌ ትምህርት እምቃለ ኬፋ ኢትግድፈኒ እግዚኦ ከመ ለሰዶም ገደፋ እግዚአብሔር ዘኮነ ለጥበብ ምዕራፋ። ሰላም ለርእስከ ጸዊረ ቆብዕ ዘጸሐቀ እምዐጸደ ዛቲ ዓለም ጊዜ እግረ ልብከ ርሕቀ ያፈቅረነ እግዚኦ ርዱእ ለዘበይሁዳ ተዐውቀ በግዐ ሥጋየ እመ ውስተ ግብ ወደቀ አባ ለአንሥኦቱ ኢትጐንዲ ሑቀ። ሰላም ለገጽከ ዘሜሎስ አምሳላ እደ መንፈስ ቅዱስ አንተ ሠዓላ ያፈቅረነ እግዚእ። ቶማስ ዘተሐውር በሰረገላ ለገጸ ዚአየ ኪዳነ ዚአከ እብላ እመ ዕለተ ፍትሕ ወዘወሐተታ ታስተርኢ ጸዳላ። ሰላም ለቀራንብቲከ ዝናመ አንብዕ ዘይጸውራ ወለአዕይንቲከ አብያዘ እለ ኀበ ዘይት ይነጽራ ያፈቅረነ እግዚኦ። ነቢይ ማእምረ ኩነት አምሳለ ዕዝራ ተነበየ ከመ አልጸቀ ኅልፈተ ክቡድ መከራ እምላዕለ መቅደስከ ሳሌም ዘአዳም ኅብራ። ሰላም ለአእዛኒከ ምስለ መላትሒከ በተጋንዮ እለ ተጻፍዖተ ጽሑቃ በይነ ጽፍዖተ ወልደ በቀራንዮ ያፈቅረነ እግዚኦ። በዓለ ነዳያት ዘትሬስዮ እመ ገፍዐኒ ጸላኢ ከመ ትግፍዖ አርእዮ አባ ኪያየ ኢታንትግ ሕዋኄዮ። ሰላም ለአእናፊከ ምስለ ከናፍሪከ በኅባሬ ዘእምኔሆን ይትከዐው ሞገሰ ጥዑም ዝማሬ ያፈቅረነ እግዚኦ። ግፉዕ ዲዮስቆሮስ ዓምደ ፍካሬ ተነሠተ በሥልጣንከ ጦማሬ ልዮን ስራሬ ተዋሕዶተ ቃል ምስለ ሥጋ ዘገብረ ድማሬ። ሰላም ለአፉከ ለማዕጾ ልብ መንሠጉ ወለአስናኒከ ጽዕድዋን እለ ሐሊበ ይዛውጉ ያፈቅረነ እግዚኦ። ላዕሌነ ሶበ መናፍቃን አንገለገሉ ወማየ ፍቅርከ በፈረስ ተስናን ሐመጉ ደብረ ተዘርዎ በጸሎትከ ጽባሐ ያዕርጉ። ሰላም ለልሳንከ መዓረ እንተ አዝለፈ መጽሐፈ ብሉይ ወሐዲስ ለብቍዐተ ኵሉ ዘተጽሕፈ ያፈቅረነ እግዚኦ። አጋእዝት ዘረሰዩከ ምዕራፈ አጽንዓኒ በቅድመ ቅትል እስከ እናትዕ አእላፈ እንዘ በእደዋ እነሥእ ሥልጣንከ ሰይፈ። ሰላም ለቃልከ ልቤተ ንባብ አንቀጹ ወለእስትንፋስከ እግር ለፍኖተ ጕርዔ ምርዋጹ ያፈቅረነ እግዚኦ። መምህር መትልወ አፍጼ ወቢጹ ሶበ ሰምዑ ትእዛዘከ ወትምህርተከ አድመጹ በብስራተ ሕግ መለኮታዊ ብዙኃት ተሐነጹ። ሰላም ለጕርዔከ ነቅዐ ጥበብ ወምክር ወለክሳድከ ምሕፋድ ዘአርአያሁ መንክር ያፈቅረነ እግዚኦ። ነጋዲ ውስተ ሀገረ ክብር እምክብር አኅድረኒ ውስተ ዐጸዱ ለብሔር ስዑር ወሕይወተ ፀርየ ያስጥም ወመቅዘፍትከ ባሕር። ሰላም ለመትከፍትከ አርዑተ መስቀል ዘጾረ እምአርዑተ ዝንቱ ዓለም እንዘ ይከውን ነኪረ ያፈቅረነ እግዚኦ። ቄርሎስ ሕዝበ ንስጥሮስ ኅቡረ ኢይክሐሉ ፈሊጦየ እምአምልኮ ክርስቶስ ማዕረ አምጣነ ረሰዩከ እነ ኪያከ መምህረ። ሰላም ለዘባንከ መጣሕተ ጌጋይ ዘተዐርቀ ወለእንግድዓከ ሰማይ ፀሐየ አሚነ አስረቀ ያፈቅረነ እግዚኦ። ሥመር ከመ ታዐድወኒ ሐይቀ በበትረ ክሂል ጊዜ ባሕረ መርገም ሰጠቀ ሙሴ በረከትከ ዘሕገ ጠንቀቀ። ሰላም እብል ለሕፅንከ ዘኮነ ለጥበብ ምዕራፈ ወለመንፈስ ቅዱስ መካነ ያፈቅረነ እግዚኦ። ሰላም አንተ ታሴስል ተስናነ አጥበብነ ለወልድከ እመ ኢነጽር ደይነ እስመ በጥበብከ አንተ ታጠብብ አብዳነ። ሰላም ለአእዳዊከ ገሲሰ ትሩፋት እለ አዝለፋ አካለ ሀኬት ምዕረ እንበለ ይልክፋ ያፈቅረነ እግዚኦ። ሀገረ ለወንጌል ዘትትዌከፋ ፍቅርከ ለልቡናየ እስመ ከመ ሐፂነ ደፋ እግዝእተ ንጽሕናከ ትተሉ ሥጋየ ዘለፋ። ሰላም ለመዛርዒከ ክሂለ አምላክ ዘተረሰያ ወለኵርናዕከ ክቡድ ዘቀጠቀጠ ቀርነ ጉሓልያ ያፈቅረኒ እግዚኦ ሊቃነ ባስልዮስ ዘቂሳርያ። የማነ እዝንከ ይቀስም እግዚኦ ፍሬ ማሕሌትየ ነያ እስመ ጊዜ ማዕረር በዓልከ ዘብዙኅ ዕበያ። ሰላም ለእመትከ ወለእራኃከ ሰሌዳ ዘበውስቴቱ ጽሑፍ ፊደለ ወሂብ ገዳ ያፈቅረኒ እግዚኦ ፊልጶስ ዘርስትከ ምድረ ሰይዳ ባርከኒ አባ በበረከተ እብ እንግዳ ከመ ባረኮ ያዕቆብ ለወልዱ ይሁዳ። ሰላም ለአጻብዒከ ምሉኣነ ኍልቅተ ጽማዌ ወለአጽፋሪሂ 10 ዘበላዕሌሆን ጽዕዳዌ ያፈቅረኒ እግዚእ ዮናስ ዘሰበከ ምድረ ነነዌ አንግፈኒ ለደቂቅከ እምአፈ ቀይሕ አርዌ ሕምዘ ዚአሁ ለነፍስየ ዘይከውን ደዌ። ሰላም ለገቦከ ዘኢሰከበ ላዕለ ዓራት ወለከርሥከ ዕሩቅ እምተመልኦ ኵሉ ኅብስት ያፈቅረኒ እግዚኦ ሳሙኤል ቀባኤ ኃያላን ነገሥት ይሰወጥ ዲበ ርእስየ በረከትከ ዕረፍት ወገቦ አጽራርየ ይረግዝ ዘለከ ኲናት። ሰላም ለልብከ ወለኵልያቲከ ከመ ወርቅ ዘፈተኖ ኬንያ በከወረ አእምሮ ረቂቅ ያፈቅረኒ እግዚእ ፀሐይ ዘወፃእከ እምሥራቅ ይሰስል በጸዳልከ ጽልመተ ኃጢአት ጽፉቅ እምገጸ ሕዝብከ ኅሩያን ደቂቅ። ሰላም እብል ለዘዚአከ ሕሊና ወለአማዑቲከ ጸልየ ጸዋሬ ሐዲስ ቀኖና ያፈቅረኒ እግዚኦ ሳዊሮስ ለሀገረ አሚን ዘትኰንና መርዓትከ አድኅን እምተኵላ ከመ መከረ አብ አድኅና ለወለተ አብርሃም ለሰይጣንን ዘቀጽዓ ዘባና። ሰላም ለንዋየ ውስጥከ አምሳለ ንዋያ ለመቅደስ እንተ ትሄሉ በከርሥ ያፈቅረኒ እግዚኦ ጴጥሮስ ካህነ ወንጌል ሐዲስ ለወልድከ እሱረ ነፋስ ወማእሰረ ጌጋይ ወርኩስ ፍትሐኒ በቃልከ አቡየ ቀሲስ። ሰላም ለሕንብርትከ ወለሐቌከ ተላዊሁ መከፌ ተጋድሎ ጥቡዓ ዘይቀንት ለለ ጊዜሁ ያፈቅረኒ እግዚእ ጳውሎስ ለክርስቶስ ሐዋርያሁ ዕረፍተ ቃልከ አምጣነ ምዑዝ ጼናሁ በአፈ ዚአየ ይሰወጥ ሰሊሁ። ሰላም ለአቍያጺከ ምስለ አብራኪከ ደርገ ዘዓይነ ኃይሎሙ ጽዱል በደዌ ሰጊድ ተሃመገ ያፈቅረኒ እግዚኦ የዋህ እንተ ኢተአምር ጹገ እናሐሲ ኃጣውኢ ለዘብእሲ ኅድገ እስመ በውስቴቱ ድካም ዘዚአከ ሕገ። ሰላም ለአእጋሪከ ምስለ ሰኳናዊከ ሱካይ እለ ይስእና ዘለፈ ደመና ሰማይ ያፈቅረኒ እግዚእ አሐዱ እምነ አእላፍ ኅሩይ አባ ወአቡየ ማእከለ ስርየት ቀላይ እበኒ ኃጢአትየ ያሰጥም ዘለከ ዕበይ። ሰላም ለመከየድከ ምስለ አጻብዕ 10 እለ አንሶሰዋ ዘለፋ መልዕልተ ዘባና ለባሕር ያፈቅረኒ እግዚእ ከልዑ ለዘካርያስ ክቡር ደቂቅከ ባልሕ እግዚኦ እምአፈ አንበሳ መጥሕር በኃይለ መዋኢ ጽድቅከ ዘወፅአ እምነውር። ሰላም ለአጽፋረ እግርከ እምብዙኅ ቀዊም ዘተሠርየ ሥነ ጽዕዳዌሆን ደመ እስከ ተምሰለ ለየ ያፈቅረኒ እግዚኦ ለአብ ዋሕድና ወልዱ በዘየ ውጉዝ ይኩን በቃልከ ረድእ ሊዮን ዘረሰየ ክልኤ አካለ ወክልኤ ባሕርየ። ሰላም ለቆምከ ዘተመሰለ ዐምደ ወለመልክእከ አዳም ዘእመልክዐ ኖኅ ተንዕደ ያፈቅረኒ እግዚእ ቄርሎስ ድኅረ ተዋሕዶ ተጋህደ ይትፈለጥ እምጉባኤከ እመ ንስጥሮስ ፈቀደ አካለ ይፈልጥ ወይረሲ ባዕደ። ሰላም ለፀአተ ነፍስከ ሜላተ ዐቢይ ዘተሠርገወ ወለበድነ ሥጋከ ኮል ዘመዓዛ ጽድቁ ጼነወ ያፈቅረኒ እግዚኦ አቡየ ለዘዐቀብኩ አሕርወ በሎሙ ለሐራ አብ እስመ እምድኅረ ሞት ሐይወ አምጽኡ ሎቱ አልብሰ ቅድወ። ሰላም ለግንዘተ ሥጋከ በአፈው ጸሎት ረሲሐን ወበልብስ ንጹሕ በእደ ካህናት ኄራን ያፈቅረኒ እግዚእ ጻድቅ ጽድቀ ኃጥኣን ቤዛ ይኩነኒ ኪዳንከ እመ ዕለተ ፍዳ ወደይን ከመ ንርከብ መክፈልተ ወርስተ ውስተ በአቶሙ ለቅዱሳን። ሰላም ለመቃብሪከ ደብረ ጉጉቤን ቢታንያ ቅርበተ ደብረ ዘይት ቤትከ ዘንሰመያ ያፈቅረነ እግዚኦ ዐርከ ወልድ አልዓዛር አኃው ማርያ ናሁ ለወይንከ እንስሰ ገዳም ተርእያ ጸቈነ ለዚአሃ ተከነው ለሊከ ኬንያ። ጸሪቀ ማኅሌት ዘተረክበ እምነዳያነ ምድር ከናፍር አምጣነ አቅረብኩ ለከ በኍልቁ 30 ብሩር ያፈቅረኒ እግዚእ ለቆሙ ለያዕቆባውያን ማኅበር ግበር ሊተ እግዚኦ ለደምስሶ ጌጋይ ጽቡር እስመ አነ ረዲእ ወአንተ መምህር። ሰላም ለከ ያፈቅረኒ እግዚኦ ጴጥሮስ ኰኵሐ ትሩፍ ወገድል ዘተሐነጹ ብከ አዕባነ ወንጌል እለ ዐረጉ ደብረ መስቀል። ሰላም ለከ ያፈቅረኒ እግዚኦ ዮሐንስ ዘንብረትከ ገዳም እንዘ ትትነገር ወትትነከር እምገጸ ዓለም ትሴሰይከ ኅብስተ ጾም። ሰላም ለከ ያፈቅረኒ እግዚኦ ኮንከ ሕይወተ ዓለም መናኔ በመንግሥትከ ክርስቶስ ትሕየው በኢውሳኔ ዘኢለበከ ብሂለ ማኔ። ሰላም ለከ ሰብአ አብሕርት ይቤሉ ሶበ ትትለሐይ በባሕር ክርስቶስኑ ውእቱ ዘየሐውር በአእጋር። ሰላም ለከ ያፈቅረኒ እግዚኦ መኑ ከማከ በሥጋ እምአመ ወጠነ ኢረስዐ ወኢማሰነ። ሰላም ለከ ያፈቅረኒ እግዚኦ ሚ መጠነ ከመ ተውህበትከ ጸጋ ምግባረ ትገብር እንዘ አንተ ለባሴ ሥጋ። ሰላም ለከ ያፈቅረኒ እግዚኦ ፍዳ ሰማዕኩ ስመከ በኍልቈ ዕለታት ሱባኤ ባርከኒ አባ ቅድመ ጉባኤ ከመ ባረኮ አብርሃም ለይስሐቅ ቈሊዐ በአንባብ ወበአእዳው ክልኤ እፎ ዕፁብ ለአዕይንቲከ ግብሩ ወመድምም ጾታ ነገሩ። ያፈቅረነ እግዚኦ ገብርኤል ለእግዚአብሔር መልአክ ምክሩ መኑ ከማከ መምህርነ መልዕልተ ደመና ምሕዋሩ ወዘባነ ባሕር ግሩመ ይከይድ በእግሩ። ሰላም ለከ ያፈቅረነ እግዚኦ ቀሲስ ምሉአ ሞገስ ሐመር ሐዳስ ዘኢያንቀለቀሎ ነፋስ ዘፈጸመ ገድሎ በኰኵሐ ጉጉቤን ይቡስ ከይሰ ረሰዮ ለዓሣ ጥቡስ። ኦ አምላከ ቅዱስ ያፈቅረኒ እግዚኦ ዕቀበኒ ወአድኅነኒ እመከራ ሥጋ ወነፍስ ለገብርከ ወልደ ትንሣኤ ወለኵልነ ሕዝበ ክርስቲያን ለዓለመ ዓለም አሜን። ለይኩን ለይኩን አሜን።